ມາຮອດເຮືອນເປັນທີ່ຮຽບຮ້ອຍພີ່ນ້ອງ. ໜຶ່ງ ມາເຊັກຜົນງານ. ສອງ ສະບາຍດີ ສາມ ອີກຮອບເດີຈ້າພີ່ນ້ອງ. ສະບາຍດີເບິດສູ່ຜູ້ສູ່ຄົນເດີຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍ ຄືເກົ່າຄືເດີມ. ເຈັດ ແປດ ສະຫຼຸບຄວາມໄດ້ຄວາມໝານຂອງເຈ້ຈຽບພີ່ນ້ອງ. ເກົ້າ ບິກ ທາຍເບິ່ງດູວ່າເຈ້ຈຽບຊິໄດ້ຈັກໂຕ. 10 ເອົາບິກ 58 ໂຕ. 58 ໂຕ. ສອງ ສາມ ໂອ້ຍ ມືດຄືຫຼືກ້ອງແມ່. 15 ຫົກ ເຈັດ 18 19 20 ຂອງປ້າບົວນັບແລ້ວຮຽບຮ້ອຍ. 21 ຂອງນ້ອງພອນ 22 23 ຂອງປ້າບົວກັບລຸງພອນໄດ້ 155 ໂຕພີ່ນ້ອງ. 26 ສະຫຼຸບອອກມາແລ້ວ. 28 29 30 31 32 33 34 35 36 37 38 ນ້ອງບິກວ່າຊິໄດ້ 55 40 41 42 43 44 45 46 47 48 49 50. ໂອ້ຍ ໄດ້ 50 ແລ້ວໄດ໋ບິກ. 51 52 53 54 55 56 57 58 59 60 61 62 63 64 65 66 67 68 69 70 74 ໂຕ. ໂອ້ ຖືວ່າເກັ່ງເດີ. ເກືອບຮອດ 100 ເດີ. ກິນບໍ່ເບິດເດ້ນີ້. ເອົາສະເພາະຂອງເຈ້ຈຽບນີ້ທອດມື້ນີ້ ກິນກັບຕຳໝາກຖົ່ວນີ້. ສ່ວນໂຕນີ້ປ້າບົວຊິອັດຟີດໄວ້ ໄວ້ໄປຝາກໃຫ້ແມ່ລິງລິງ. ເອົາໄປໃສ່ນ້ຳໃຫ້ແດ່. ນອກນ້ຳເລີຍ. ເອົາໄປໃສ່ນ້ຳ. ໃສ່. ອ້າວ ສອງອ້າຍນ້ອງລຸຍ ໃສ່ຂີ້ຈິລໍ ບິກຊິ. ສະບາຍດີປ້າລຸງ. ສະຫວັດດີຄ່ະ ສະຫວັດດີອີກຮອບໜຶ່ງຈ້າພີ່ນ້ອງ. ມື້ນີ້ນ້ອງບອຍພັກຈາກຫົວໜ້າພັກ ບໍ່ໄດ້ອອກເຮັດງານພີ່ນ້ອງ. ມື້ນີ້ນ້ອງບອຍພັກງານ. ໂອ້ຍ ນີ້ ໂອ້ ຂອງປ້າບົວກັບລຸງພອນໄດ້ 155 ພີ່ນ້ອງມື້ນີ້. ໂອ້ຍ ປ້າບົວຂຸດຄົນດຽວຍັງໄດ້ 107 ໂຕວານ. ຈິລໍຂຸດຊ່ຳບໍ່ມີແຮງຊິຂຸດນະ. ຈິລໍຫຼາຍ. ຫຼາຍ ຖືວ່າຫຼາຍ. ເພິ່ນອອກມາເຮັດຮູໃໝ່ຢູ່ເດີ່ນ ອອກມາຈາກປ່າແລ້ວ. ມັນຊ້ອນ ມັນເລີຍໄດ້ຫຼາຍໄວ. ໄດ້ໄວເນາະ. ເຮົາໄປກໍບໍ່ໄດ້ດົນໃດ ອັນມັນດົນນຳເຮົານັ່ງເຊົາເມື່ອຍນຳຮົ່ມຫັ້ນແຫຼະ. ປ່ອຍໃຫ້ອັນສາມຫຼານເພິ່ນໃສ່ຂີ້ຈິລໍໄປກ່ອນພີ່ນ້ອງ. ດຽວເສັດປ້າບົວກໍຊິໄປທອດກິນກັບຕຳໝາກຖົ່ວຈ້າ. ດຽວໄປເກັບຜັກຂະແຍງກ່ອນ. ຜັກຂະແຍງມາຫຸບຕຳໝາກຖົ່ວແຊບເດ້. ໄປຫາເບິ່ງໝາກເຂືອເຫຼືອງກ່ອນ ມາໃສ່ຕຳໝາກຖົ່ວ ຫາໝາກຂາມກ່ອນ. ໃຫ້ນ້ອງບິກນ້ອງບອຍ ໃຫ້ປ້າຈຽບເພິ່ນໃສ່ຂີ້ຈິລໍໄປ ປ້າບົວຊິໄປຫາເຄື່ອງຕຳກ່ອນ. ນ້ອງບອຍໃສ່ບໍ່ແລ້ວຈ້ອຍ ໄປຊື້ເຄື່ອງ ໄປຊື້ຂອງ ຂອງເບິດ. ລິງລິງ. ຄືຮູ້ຈັກເວລາແທ້ ໂທມາຕອນໃສ່ກິໂລພໍດີໂລດນີ້ ແມ່ລິງລິງ. ຢາກເດ້ ຢາກເດ້ ຟັງແດ່ພີ່ນ້ອງ. ຢາກກໍມາແມ. ໂອ້ ຄົນຂະຫຍັນ. ໄປໃຫ້ແຕ່ເຊົ້າແທ້. ໄດ້ຈັກຖົງມື້ນີ້ນະ? ເກັບພິກນຳບໍ່? ແນ່ ຫຼາຍອັນຫຼາຍແນວຕື່ມກັນກໍໄດ້ມື້ລະຫຼາຍຢູ່ເດ້. ເພິ່ນເຮັດກະເສດຂາຍພີ່ນ້ອງ. ຫາພໍ່ໄປຂາຍຕະຫຼາດແລງບໍ່ບັດນີ້ນະ? ໃນໃຊ້ຄູ່ແຝດນະ ໄປທາງໃດແຫຼະ? ອີຕາ ກາຕູນ. ไม่มีใครสนใจยายบัวเลย ໂອ້ຍ ໄກ່ປີກະ ຕົ້ມແລ້ວນະເຫຼືອ ຢູ່ອູ້ມເມືອນະ. ทำอะไรกันน่ะนะ ไม่มีใครสนใจยายบัวเลย ເອີ ປິດເທີມກັນແລ້ວເນາະ ປິດເທີມກັນແລ້ວກໍບໍ່ໄດ້ສົນຫຍັງເລີຍ ຫຼິ້ນຢ່າງດຽວແລ້ວບາດນີ້. ປ້າ ໝາກພິກ ປ້າ ພິກງາມແທ້ໆ ປີສາວ. ເອີ ໝາກເມົາກໍມີໄດ໋ ໝາກເມົາກໍມີໄດ໋ ໝາກເມົາ. ບໍ່ທັນໄດ້ກິນເຂົ້າເຊົ້າ ຈົນມັນຊິທ່ຽງແລ້ວ. ພ້າວເຮັດ ພ້າວແລ້ວ ພ້າວພາກັນໄປຫາກິນເຂົ້າ. ເອີ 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 ວາງໂລດ. 2-1 ເວີຍ ຮະ 2-1 ຍັງ 2-1 ຄືມັນມາເບິ່ງເຂົາເຕະບານ ດຽວທີມມັນເສຍແພ້ ເຮົາກໍເວົ້າໃຫ້ມັນ ຂຸດມາກໍມານັ່ງໃສ່ ໃສ່ແລ້ວປ້າບົວກໍລ້າງ ທຳຄວາມສະອາດດີໆ ປ້າບົວກໍລວກແຊ່ຟຣີດໄວ້ພີ່ນ້ອງ. ມື້ອື່ນຍັງຊິໄປອີກຢູ່ໃດ໋ ຜູ້ໃດຊິມາຢ້ຽມປ້າບົວມາເດີ ຊິອັດຈິລໍໃສ່ຟຣີດໄວ້ຖ້າເດີ ພີ່ນ້ອງເອີຍ. ຜູ້ໃດຊິມາຢ້ຽມປ້າບົວໄດ້ກິນຈິລໍເດີ ຕ້ອນຮັບ. ມາຖືກລະດູໃດກໍໄດ້ກິນອັນນັ້ນ ອາຫານຕາມລະດູການບໍ່? ເລືອກມາຍາມມີຜົວ ກະດູກກຳລັງງາມ ຈະກິນຈ້ຳປາເດ້. ລູກໂຄມັນຈ້ຳຈິລໍ ຈ້ຳປາກໍຊິມີປາຫຍັງໃຫ້ຈ້ຳນອກຈາກປານິນ? ນີ້ລະ ປານິນກໍແຊບໄດ໋ ປານິນ. ຕັ້ງແຕ່ພໍ່ແມ່ບໍ່ຢູ່ແລ້ວ ປ້າບົວບໍ່ຄ່ອຍໄດ້ເຮັດກິນລະຂອງພວກນີ້ ລາບປາ ຈ້ຳປາ ຊອຍຈຸປາ ນັ້ນນະ ກ້ອຍປາ ນັ້ນ ຊອຍຈຸປາ. ຕະກີ້ພໍ່ກັບແມ່ເພິ່ນມັກກິນເດ້ພີ່ນ້ອງ ເຮັດຕະຫຼອດ ເຮັດໃຫ້ກິນ. ຖ້າເພິ່ນບໍ່ຢູ່ແລ້ວ ບໍ່ໄດ້ຄ່ອຍເຮັດແລ້ວ ເຮັດແຕ່ແນວລູກມັກບາດນີ້ ຜັດໆ ທອດໆ ແນວລູກມັກຜັດ. ໂອ້ ນັ້ນ ນັ້ນເດີ ໂອ້ ອັນນັ້ນເດີ ລູກຈັງຫວະ ໂອ້ ນ້ອງບອຍໄປຊື້ເຄື່ອງໄປແປັບດຽວກັບມາແລ້ວ. ແມ່ນເຮົາຂີ່ໄວກວ່ານີ້ແມ່ ເຈົ້າລອງຂັບລົດດູ ໃຫ້ໂຕແມ່ ແມ່ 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 ຈະຂີ່ແມ່ລົດແມ່ ແມ່ ແມ່ ມັນສິງວືດວືດເລີຍແມ່. ເອົາ ຍາມາບໍ່ໄດ້ໄປຂໍໃຫ້ອ້າຍພາສອນຂັບລົດ. ເຮົາຢ້ານສະໝອງເຮົາເຄື່ອນກ່ອນໃຫ້ມັນສອນນະ. ແນ່ ຝ່າມືມັນຊິເຫັນກວ່າຫົວນະ. ມັນບໍ່ຈັກ. ໄປກ່ອນ. ມັນຂຶ້ນ ມັນຂີ່ຊາເລັ້ງ ເຮີ້ຍ ເຮີ້ຍ. ຊ່ວງບ່າຍນະ ພານ້ອງໄປຕັດຜົມນະແມ່ອ້າຍ ບໍ່ໄດ້ໄປໃສກະ ຕັດປະ. ກິນເຂົ້າທ່ຽງແລ້ວນີ້. ຜົມຍັງບໍ່ຍາວ. ປີບ ພີ່ນ້ອງ ນ້ອງບິກບອກວ່າຜົມຍັງບໍ່ຍາວ ເບິ່ງແດ່ ປິດຕາເບິດແຫຼະ. ຕັ້ງຂາ ມັນດູບໍ່ດີແລ້ວລູກເອີຍ ມັນດູບໍ່ລຽບຮ້ອຍແລ້ວ ຜົມຍາວແລ້ວ ມັນດູໄມ່ສະອາດສະອ້ານ. ໜ້າຈະຕິດຈົມ. ເອີ ຈົມ ກົກໜ້າ. ກິນເຂົ້າທ່ຽງແລ້ວນີ້ລະພາກັນໄປຕັດຜົມ. ນ້ອງບອຍ ຈົ່ງໃຫ້ເຈົ້າຖາມ ຖ້າບໍ່ຈົ່ງບໍ່ໃຫ້ເຈົ້າຖາມເດ້. ໜ້າເຮັດກໍໃຫຍ່ເຮັດ ຈາກຜົມມາປີກ ໂຟກັສເຈ້ຈຽບ ເວົ້າກັນໄດ້ບໍ່ໄດ້ໄດ໋. ໜ້າໃຫຍ່ກໍແທ້ວ່າຊິເປີດໃຫ້ເຂົາເຫັນໜ້າໃຫຍ່. ດຶງໄປຫາກະປູແມ່ ແຕ່ມັນກິນນຳດອກ. ດຶງມາ ຕຳໝາກເມົາໄດ້. ໂອ້ຍ ເຈົ້າກໍໄປຂຸດເອົາໃນກໍໄຜ່ທາງລົງຫັ້ນເດ້ ບໍ່ເຫັນບໍ່ ໝ່ອງນ້ຳໜອງໄຫຼລົງນະ ແຕ່ແຈະອັນກໍໄຜ່ທາງລົງນະ ພຸ້ນ ໂອ້ ກະປູ ລອກໆຢູ່. ໂອ້ ສາວໆ ອີຫຼໍ່ຍັງກົ້ນບໍ່ຢາກໄດ້ເລີຍ ຫາດັດ ກົ້ນໄປກົ້ນຊັ້ນ ຫາດັດເສື້ອແຖວປ່າມັນກໍໄດ້. ນ້ອງບິກບໍ່ເຊື່ອວ່າເຈ້ຈຽບຂຸດຈີຫຼໍ່. ໂອ້ຍ ຈົນມືກູແຕກ. ເປັນໄປບໍ່ໄດ້ບໍ່ບິກ. ໄດ້ແຕ່ຕົວແມ່. ລາວຂຸດຈົນລາວຊິເປັນລົມບິກເອີຍ ຈົນເກືອບແມ່ໄດ້ຫາມມາແຕ່ປ່າພຸ້ນຕົວະ. ໄປຍ່າງໄກມັນຈະສ່ອງກະຕ່າເຂົາ. ກູຢ້ານເຂົາໄດ້ເລີກກູເຮີ້ຍ. ເອີ ຄັນມາຖ່າຍຢູ່ບ້ານກໍຊິຄ່ອນຂ້າງສຽງກະທຶກແດ່ຈັກໜ້ອຍເດີພີ່ນ້ອງ. ມື້ນີ້ພັດບໍ່ມີສຽງໂວຍວາຍ ພັດສຽງອັນປາຕີ້. ສຽງເດັກນ້ອຍໄຫ້. ມັກມ່ວນ. ບ້ານນ້ອຍໆນີ້ກໍມັກມ່ວນພີ່ນ້ອງເອີຍ ເບິດແນວໜຶ່ງລະແນວໜຶ່ງ. ບ້ານນ້ອຍໆນີ້ກໍຄົບລົດ ມີທຸກຮູບແບບ. ແຕ່ລະເປີດເຮັດຜັກຂະແຍງ. ໄປໂລດ ຂ້ອຍຊິຕຳໝາກຖົ່ວດອກ ຄັນແລ້ວແລ້ວ ແລ້ວແລ້ວຕົວນັ້ນ ແລ້ວແລ້ວ ຈະເອົາຕົວນັ້ນໄປທອດ ຈະເອົາຕົວຂອງປ້າບົວນີ້ແຊ່ຟຣີດໄວ້ໃຫ້ພີ່ສາວ ແຫ້ງກະໂທມາເຫັນແລ້ວແຫ້ງສະອຶກສະອື້ນໃສ່ຢູ່ນະ ພີ່ນ້ອງເອີຍ ມື້ກີ້ນີ້ນະ ພີ່ສາວປ້າບົວນະ ຢາກເດ້ ຢາກເດ້ຢູ່ນະ. ຂອງເຄີຍກິນເນາະພີ່ນ້ອງ. ໂຕໂຕໄກ່ຕົວນີ້ ບັດໄປຢູ່ນຳລູກນຳຜົວແລ້ວ ບັດບໍ່ມີກິນລະຄຶດຢາກ ບໍ່ວ່າໃຜລະ. ໂອ້ ໄກ່ຕີນີ້ກໍໄດ້ເນາະ ພໍດີປີ້ງແຜ່ບໍ່ຈັກນີ້ນະ. ໂອ້ໂທ້ ພໍດີປີ້ງເບິດໂຕບໍ່ຈັກນີ້. ຄືກັນ ເຮົາໄປຢູ່ກຸງເທບແລ້ວ ໂດນໆ ແລ້ວໄປໄດ້ກິນອາຫານບ້ານນອກເດ້. ນັ້ນແຫຼະ ພີ່ສາວກໍຄືກັນນັ້ນແຫຼະ ໄປຢູ່ພຸ້ນແຫຼະ ບໍ່ມີແນວກິນ ພັດຄຶດຢາກກິນອາຫານທີ່ເຄີຍກິນມາແຕ່ເລັກແຕ່ນ້ອຍ. ຂອງດີໆ ກໍບໍ່ລືມອາຫານການບ້ານເກີດ ແຊບ. ເພິ່ນນະກະ ຄັນໄດ້ຫຍັງທາງພຸ້ນກໍຢາກໃຫ້ທາງນີ້ໄດ້ກິນແທ້ໆໃດ໋ພີ່ນ້ອງ ພີ່ສາວນະ ຝາກນຳເຮືອນ້ອຍມາແຫຼະ. ໂອ້ ໄຂ່ ໄຂ່ຂະໜາດຕົວແມ່ນະ ໄຂ່ຈົນຊູນແຮງກໍບໍ່ໄດ້ ໄຂ່ເຕັມທ້ອງຄັກອີກ ນັ້ນ ຫົວຂາດອີກແລ້ວເດ້. ເສັດແລ້ວ ແລ້ວເສັດ ປ້າບົວກໍຊິໄປຫາທອດແລ້ວພີ່ນ້ອງ. ສຳເລັດພີ່ນ້ອງ ໂອ້ ບໍ່ເຫັນນຳເນາະ ເທິງໝໍ້ນັ້ນພີ່ນ້ອງ. ອັນນີ້ຂອງເຈ້ຈຽບ ປ້າບົວຊິໄປທອດກິນກັບຕຳໝາກຖົ່ວຕອນນີ້ເລີຍຈ້າພີ່ນ້ອງ. ສ່ວນອັນນີ້ປ້າບົວຊິລວກອັດຟຣີດໄວ້ໃຫ້ພີ່ສາວກິນນຳຈ້າ. ໄປທອດຈີ່ລໍນຳກັນພີ່ນ້ອງຈ້າ. ຄົກກໍນ້ອຍໂພດ ຕຳກໍໄດ້. ເຈ້ຈຽບເພິ່ນຊິຕຳໝາກຖົ່ວພີ່ນ້ອງ ສ່ວນປ້າບົວກໍຊິໄປທອດຈີ່ລໍຈ້າ. ຫິວແລ້ວຈ້າ ຫິວແລ້ວຈ້າ. ບວກກັນເລີຍ ຊິໄປທອດຈີ່ລໍ ກໍຕິດຕາມກິນຕຳໝາກຖົ່ວທອດຈີ່ລໍຕອນຕໍ່ໄປທີ່ຄລິບເຈ້ຈຽບເດີຈ້າພີ່ນ້ອງຈ້າ. ສຳລັບປ້າບົວເກັບພາບບັນຍາກາດໄວ້ສ່ຳນີ້ລະຈ້າ. ສະຫວັດດີຈ້າ. ພໍ້ກັນຄລິບໜ້າຈ້າພີ່ນ້ອງ. ໂອ້ ຕັ້ງກະທະໄປທອດ ປຸ້ງໆຢູ່ນະ ໄປທອດກ່ອນ. ສຽງກະອຶກກະທຶກຢູ່ພີ່ນ້ອງເອີຍ. ນຳກັນເດີຈ້າ ມາກິນນຳກັນເດີຈ້າ. ໄປລະຈ້າ ໄປລະຈ້າ ສະບາຍດີ ສະບາຍດີພີ່ນ້ອງ ຈ້າ.